ང་ཏེ་ང་ཏང་ཚང་མས་རེ་བ་བཅོ་ས། ང་ཏང་ཚང་མས་ཁྱེད་ཅག་སྨོན་ལམ་དུམ་རྒྱབ་ས། ང་ཏང་ཚང་མས་དཔེ་ཟ་ས་ཉེ་ཞ་ནོག། ལ་དྭགས་རྒན་ལ་ཁུར་ན་ཡོག་ག་ཕབ་ན་ཉེ་ཞ་ནོག། ལ་དྭགས་སི་ཕ་མ་ཉེ་ཞ་ནོག། ལ་དྭགས་སི་ལི་ཌར་ཉེ་ཞ་ནོག། ལ་དྭགས་འགོ་ཁྲིད་མཁན་ཉེ་ཞ་ནོག། ཉེ་ཞ་ཀུན་ཤང་མཛད་དེ་བཞུགས་ག་མཛད། ཉེ་ཞ་ཀུན་ནི་དག་ས་ནི་ཕྱི་དངོས་པོའི་ཡར་རྒྱས་དང་མདང་དེ་རིང་གི་མཐུན་རྐྱེན་དེ་ནི་མདང་དེ་རིང་གི་ཟག་ཟག་ཟིག་ཟིག་གི་དེ་གཅིག་པོ་ལ་མ་གཟིགས་ག། ཉེ་ཞ་ཀུན་ནི་ཡི་ཁ་བདེ་མོ་སྐྱིད་པོ་དེ་མཉམ་པོ་བཞུགས་སེ་ཡོད་འགྲོ། ཡིན་ན་ཡང་ལ་དྭགས་ལ་དག་ས་དག་ས་དག་ས་རང་ལ་ས་ལ་དྭགས་ལ་ང་གན་ཊ་གཅིག་ཡོད་སོང་ལ་དག་ས་ང་སྤེ་ར་བཏང་སྤིན་མ་གྲང་མོ་འདུག། ཁ་བཏང་འདུག། བུ་ཁར་ནང་ཡོད། འབྱར་རིན་འདུག་སེ་ཡོད། གྲང་རག་འཁྱག་རག། ལམ་ཆད་དེ་མི་འདུག། སབ་ཇི་ཐོབ་པ་མི་འདུག། ཅི་དོང་ཐོབ་པ་ཤིང་ཏོག་ཐོབ་པ་མི་འདུག། སབ་ཇི་སྔོན་པོ་ཐོབ་པ་མི་འདུག་ཟེར་འདུག་ཨ་ལེ། ང་ཏང་ཙམ་ཞིག་བཅོ་ན་མ་བཅོ་ན་ལ་དྭགས་ང་ཏང་ཨི་ཟུག་ཞིག་ནས་སླེབས་སེ་ནོག། ཉེ་ཞ་ཀུན་ནི་ཡི་ཀ་སློབ་ཕྲུག་ཚང་མ་ཡི་ཀ་ཙམ་ཞིག་མཛད་ན་མ་མཛད་ནང་ཙམ་ཞིག་མཁས་པ་གྱུར་ན་མ་གྱུར་ནང་ཙམ་ཞིག་གོ་ལག་བདེ་མོ་སེར་མོ་མ་བདེ་མོ་བཞུགས་སེ་ཡོད་འགྲོ། ཉེ་ཞ་ཀུན་ནི་ཡིན་ནང་ཉེ་ཞ་ཀུན་ནི་ཨ་བ། ཉེ་ཞ་ཀུན་ནི་ཨ་མ། ཉེ་ཞ་ཀུན་ནི་ཕ་མ་ཀུན་གནས་སྟངས་གནས་ལུགས་ག་ཟུག་ཞིག་ག་ཡོད། ཉེ་ཞ་ཀུན་ནི་ཨ་བ་ལེ་མང་ཆེ་ཤོས་སྲིད་པའི་ནང་བཞུགས་ཏེ། ཆུ་ཚོད་24་གཟུགས་པོའི་ཁ་དུ་བ་ཁུར་ཏེ། ཉེ་ཞ་ལ་སློབ་སྦྱོང་སལ་ཏེ་དེ་རིང་ཉེ་ཞ་ཨི་ཙམ་ཚོགས་པ་སླེབས་སེ་ནོག། ཉེ་ཞ་ཀུན་ནི་ཨ་མ་ལེ་མང་ཆེ་ཤོས་སྲིད་པའི་ཀུ་ལི་ནང་ཆ་རེ། ལམ་མི་ཐ་མ་ཐུག་སེ་ཁའི་ནང་འདུག་སེ་ཆུ་ཚོད་24་ཉི་མ་ཧྲག་སེ་ཁའི་ནང་བརྡུངས་སེ། ཉེ་ཞ་སློབ་སྦྱོང་བཏང་སེ། དེ་རིང་ཡི་ཀ་ཉེ་ཞ་ཨི་ཙམ་ཚོགས་པ་སླེབས་སེ་ནོག། འདི་བོ་ཉེ་ཞ་ཀུན་ནི་བརྗེད་མི་དགོས། མཉམ་པོ་མཉམ་པོ་ང་ཏང་ཚང་མ་ལ་དྭགས་སི་མཁན་པོ་ཤེས་རིག་ལ་དྭགས་སི་རིག་གཞུང་རྒྱབ་པ་ཁྱེར་རེ་ཅིག་དང་མཉམ་པོ་ཐུག་ས་བོ་ཀ་རུ་ཐུག་ག་ནོག། ཆོས་སི་ཀ་ཐུག་སེ་ནོག། ཆོས་ཟེར་མཁན་པོ་ནང་པ་སངས་རྒྱས་པའི་ཆོས་ཟེར་མཁན་པོ་བླ་མ་དང་གྲྭ་པ་གཅིག་པོ་ལ་རག་ལས་ཏེ་མེན་ནོག། ཉེ་ཞ་ཡི་ཀ་ལ་དྭགས་པའི་ཕྲུ་གུ་ཚང་མ་ནང་པ་སངས་རྒྱས་པའི་ཕྲུ་གུ་ཞིག་ཡིན་ནས་ཕ་ལ། ནང་པ་སངས་རྒྱས་པའི་གནས་སྟངས་གནས་ལུགས་ཀ་ཟུག་ཞིག་ག་འདུག། ཉེ་ཞ་ཀུན་ནི་མཁྱེན་དགོས་ཤེས་སེ་ནོག། ཧ་གོ་དགོས་ཤེས་སེ་ནོག། དགོན་པ་ཡོང་དགོས་ཤེས་སེ་ནོག། ཉེ་ཞ་ཀུན་ནི་གཟིགས་དགོས་ཤེས་སེ་ནོག། དགོན་པ་ལ་དྭགས་སི་ནང་དགོན་པ་ཙམ་ཞིག་འདུག། ཧེ་མིས་དགོན་པ། ཁྲིག་སེ་དགོན་པ། མ་ཧྲོ་དགོན་པ། དེ་ནི་ཅི་ཞུ་དགོས་ཤ་ད་མ་ན་སྟག་སྣ་དགོན་པ། སྤི་ཏུག་དགོན་པ། དེ་ནི་མ་ན་ཙམ་དགོན་པ་ནི་དགོན་པ། དགོན་པ་ནི་དགོན་པ། དགོན་པ་ནི་དགོན་པ་མཇལ་ཅེས་འདུག་ཨ་ལེ། ཡི་དགོན་པ་ཚང་མ་སུས་བཞེངས། ཉེ་ཞ་ཀུན་ནི་ཨ་པ་ཨ་མས་བཞེངས། བླ་མ་གཅིག་པོ་བཞེངས་སེ་མེན་ནོག། ཉེ་ཞ་ཀུན་ནི་ཨ་པ་ཨ་མ་ཀུན་ནི། སྒྱེད་པའི་ཁ་དེ་ཟ་ན་བྲག་མེད་ཀྱག། དེ་ཟ་ན་ལྕང་གང་མེད་ཀྱག། མེན་ནང་སྒྱེད་པའི་ཁ་རྡོ་བ་ཁུར་ཤིང་ཁུར། དགོན་པ་བཞེངས་སེ་ནོག། དག་ས་ང་ཏང་མཇལ་ཅེས་པོ། ཕྲུ་གུ་མ་འབྱོར་ན་མ་ཚད་མ་གཏོགས་འབྱོར་ཚད་ཐམས་ཅད་དགོན་པ་བླ་མའི་ཞབས་ཏོག་ལ་སངས་རྒྱས་སི་བསྟན་པའི་ཕི་ཡ་ཕུལ་ཏེ་ནོག། བུ་ཚ་གཅིག་སང་གཅིག་རྒྱལ་ལ་གཅིག་སང་གཅིག་ཚ་ལྷག་འབྱོར་ན་དགོན་པ་ཕུལ་ཏེ་ནོག། འདི་ཕུལ་བའི་ཐུགས་རྗེ་བཀའ་དྲིན་ལ། དེ་རིང་སོགས་པ་དགོན་པ་ཁྲ་ཆེམ་ཆེམ་མཇལ་རྒྱུ་ཡོད་མཁན་པོ། སངས་རྒྱས་སི་བསྟན་པ་མ་ཉམས་པ་ཡོད་མཁན་པོ་ཉེ་ཞ་ཀུན་ནི་ཨ་བི་མེ་མེ་ཨ་བ་ཨ་མ་ཀུན་ནི་ཐུགས་རྗེ་བཀའ་དྲིན་ཡིན་ནོག་ལེ། དེ་རིང་ཉེ་ཞ་ཀུན་ནི་མཁྱེན་དགོས་ཤེས་སེ་ནོག། ད་དང་དེ་རིང་དགོན་པ་ཀུན་གནས་སྟངས་གནས་ལུགས་ག་ཟུག་ཞིག་ག་སླེབས་འདུག། ལ་དྭགས་སི་ནང་དགོན་པ་ཙམ་ཞིག་ཡོད། སྟོང་ཡིན་ཅིག་དང་ཆ་ཡིན་ཅིག་དང་ཡིན་ནོག། དགོན་པ་ཚང་མ་ནང་སྒོ་སྟོང་པ་ཆ་ཡིན་ཅིག་དང་ཡིན་ནོག། མཁྱེན་དགོས་ཤེས་སེ་ནོག། ང་ཏང་ཡི་ཚང་མ་གནས་སྟངས་གནས་ལུགས་ཚང་མ། དགོན་པ་ཕྱི་ཆེན་མོ་ཡོད་ནང་། ནང་གྲྭ་པ་དཀོན་མོ་ཆ་ཡིན་ཅིག་དང་ཡིན་ནོག། སྟོང་པ་གྱུར་ཡིན་ཅིག་དང་ཡིན་ནོག། སངས་རྒྱས་སི་བསྟན་པའི་རྩ་བ་ཐུག་ས་བོ་དགེ་འདུན་ལ་ཐུག་སེ་ནོག། དགེ་འདུན་སྟོང་པ་ཆ་ཡིན་ཅིག་དང་ཡིན་ནོག། སྔོན་མ་ཡིན་ན་ཕྲུ་གུ་ཚང་མའི་སང་བདེ་མོ་རྒྱལ་ལ་རྒྱལ་ལ་བོ། དེ་ནི་དགོན་པ་ཕུལ་ཅེས་སི་བླ་མ་ཕུལ་ཅེས་སི་སངས་རྒྱས་སི་བསྟན་པ་ཡར་རྒྱས་ཆ་ཅེས་སི་ཕི་ཡ་ཕུལ་ཅེས་སི་ལུགས་སྲོལ་ཡོད་དེ་ནོག། དང་དེ་རིང་ཕྲུ་གུ་ཀ་ལཱས་10་པ་ཕེལ། 12་ཕེལ། ལམ་ཕྱོགས་མ་ཚོར། གཟུགས་པོ་སྐྱོན་ཡོད། འགྲུལ་མ་ཐུབ། འགྲུལ་མ་ཤེས། མིའི་ཁ་དྲན་མ་ཐུབ། ཆ་མཁན་པོ་དེ་ནི་ཀ་རུ་བྱོན། ཀ་རུ་ཕན། དགོན་པ་ཕུལ་ཏོང་། དགོན་པ་ན་ཞའུ་གའུ་ཚང་མ་ཕངས་སེ་བོར་ན། ཞ་ར་ཞའུ་ཚང་མ་དགོན་པའི་ནང་བོར་ན། སངས་རྒྱས་སི་བསྟན་པ་ཟེར་མཁན་པོ་ཀ་ཟུག་ཞིག་འགྱུར་ཅེས་ནོག། འདི་སྒོ་ནས་ཉེ་ཞ་མི་མང་ཀུན་ནས་ཚང་མས་ཐུགས་མཁྱེན་དགོས་ཤེས་ཟེར་ནོག། དམིགས་བསལ་ལས་ལ་དྭགས་སི་སློབ་ཕྲུག་ཚང་མས་ཤེས་དགོས་ཤེས་ཟེར་ནོག། ཧ་གོ་དགོས་ཤེས་ཟེར་ནོག། སངས་རྒྱས་སི་བསྟན་པ་བོ་ཀ་ཟུག་ག་སླེབས་འདུག། ཆོས་པོ་ཀ་ཟུག་ག་ང་ཏང་ལ་དྭགས་སི་ནང་ཁུལ་སྐྱོད་ནས་གཟིགས་ན། ཆོས་སི་གནས་སྟངས་གནས་ལུགས་ཀ་རུ་སླེབས་འདུག། འཇིག་རྟེན་ནི་གནས་སྟངས་གནས་ལུགས་དཔེ་བོར་ན། ཡར་རྒྱས་ཆ་ཡིན་ཅིག་དང་ཡིན་ནོག། ད་ཡུ་ཊི་ཐོབ། ད་ཡར་རྒྱས་ཆ་རུག། ཡིན་ནའང་ཡར་རྒྱས་ཟེར་མཁན་པོ་ཀ་ཟུག་ཞིག་ཡར་རྒྱས་ཆ་རུག་གཟིགས། ཙམ་ཞིག་ཕྲུ་གུ་མང་པོ་ཤི་རུག། ཆང་འཐུངས་ཏེ། ཌྲགས་འཐུངས་ཏེ། ཏ་མག་འཐུངས་ཏེ། སུ་སའིཌ་བཅོས་ཏེ། ཀྲི་མི་ནལ་ཀེས་གྱུར་ཏེ། སུ་སའིཌ་བཅོས་ཏེ། ཌི་པྲེ་ཤན་གྱུར་ཏེ། ཙམ་ཞིག་ཕྲུ་གུ་མང་པོ་ཤི་རུག། ཙམ་ཞིག་དཀའ་ལས་བར་དོ་མང་པོ་འདུག། སྔོན་མ་མེད་མཁན་ནི་དཀའ་ལས་བར་དོ། སོང་པ་ཕྱི་དངོས་པོའི་ཡར་རྒྱས་དང་མཉམ་པོ་འདི་ཀུན་ཡང་ང་ཏང་ཐབས་སྐྱོ་མོའི་གནས་ཚུལ་འདི་ཟུག་ག་མང་པོ་ཅིག་ན་ཡོང་ཡིན་ཅིག་དང་ཡིན་ནོག་དང་དེ་རིང་། སོང་པ་འདི་ཁ་ཉེ་ཞ་ལ་དྭགས་སི་སློབ་ཕྲུག་ཚང་མས་ཐུགས་བསམ་སལ་ལ་མཛད། ང་ཏང་ཚང་མ་མི་གཅིག་དང་གཉིས་སི་ཁ་ཕུད་དེ་མ་བོར་ར། ཉེ་ཞ་ཀུན་ངས་ད་ཅི་སྔོན་ལ་ཞུ་མཁན་ནང་བཞིན་ལ་ལ་དྭགས་སི་སློབ་ཕྲུག་ཉེ་ཞ་ཚང་མ་མ་ཁག་ཆེན་ཡིན་ནོག། ངའི་ཕི་ཡ། ཉེ་ཞ་ཀུན་ནི་ལ་དྭགས་སི་གསེར་ཡིན་ནོག། ཉེ་ཞ་ཀུན་ལ་དྭགས་ཀུན་ནོར་བུ་ནོག། ངས་དུས་རྒྱུན་དུ་ཟེར། ང་ད་ལན་ཡིན་ནའང་ཇམ་མུ་ཅན་དི་གར་འཁོར་དང་ཆ་ཅེས་མར་དུ་བ་དུས་རྒྱུན་དུ་ལ་དྭགས་སི་སློབ་ཕྲུག་ཀུན་ལ་ཅི་ཅོ་དགོས་ན། ང་ཉིན་མཚན་ཆུ་ཚོད་24་རེ་ཌི་ཡོད། དེར་ཡོད། སློབ་ཕྲུག་ཀུན་ནི་ཕི་ཡ་ཅི་ཅོ་དགོས་ཤེས་སོད། ཅི་ཞབས་ཕྱི་ཞུ་དགོས་ཤེས་སོད། ང་དང་ངའི་ཚོགས་པ་དགོན་པ་ང་དང་ཚང་མ་ཆུ་ཚོད་24་ནམ་ཡིན་ནའང་ལ་དྭགས་སི་སློབ་ཕྲུག་ཀུན་ནི་ཕི་ཡ་དེར་ཡོད། ཅི་ཡིན་ཟེར་ན་ཅི་ཡིན་ཞུ་ན་ཉེ་ཞ་ཀུན་ནི་ནོག། ང་མ་རེ་བ་ཆེན་མོ་ཉེ་ཞ་ལ། ཉེ་ཞ་ཀུན་ནི་རེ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 ་བཞི་ཡེ་ཅིག་ཐུག་ཡེ་ཅིག་ན་མཉམ་པོ་ངའི་སེམས་མི་ཚེར་ཁ་ཡི་བཟོ་ད་མེ་རག། ཉེ་ཞ་ཀུན་ནི་ཕྲུ་གུ་རེ་རེ་ང་ཆང་འཐུང་མཁན་མཐོང་ཡ་ཅིག་ན་མཉམ་པོ་ཚེར་ཁ་ཡི་བཟོ་ད་མེ་རག། ཉེ་ཞ་ཀུན་ནི་ཕྲུ་གུ་རེ་རེ་དང་དེ་རེ་བུ་མོ་ཀུན་ནི་ཡང་ཏ་མག་འཐུང་འདུག། ཆང་འཐུང་འདུག། ཉེ་ཞ་ཀུན་ནི་ཕྲུ་གུ་རེ་རེ་འདི་ཟུག་ཅོ་ཡེ་ཅིག་ན་མཉམ་པོ་སྤྱིར་རང་རང་སོ་སོའི་ཞབས་འདྲེན། རང་རང་སོ་སོའི་མི་ཚེའི་བར་དོ། ཕ་མའི་མི་ཚེའི་ཞབས་འདྲེན། ནང་ཚང་ངི་ཞབས་འདྲེན། མ་ཚད་པའི་ལ་དྭགས་སི་ཡུལ་ལི་ཞབས་འདྲེན། འདི་ནང་ནས་ཇམ་མུ་འ་འདུག། ཅན་དི་གར་འདུག། ལྡི་ལི་འ་འདུག་སྟེ་ལ་དྭགས་ཟེར་མཁན་པོ་ཨེག་ཛམ་པལ་འཛམ་གླིང་ནང་དེ་མ་ཏ་མག་འཐུང་མཁན་ཅིག་ན་ཆང་འཐུང་མཁན་ཅིག་ན་རྐུན་མ་རྐུ་མཁན་ཅིག་ན་འཛིང་མོ་བཏང་མཁན་ཅིག་ལ་ངོམ་བཅུག་དགོས་ན་མ་ཐབས་སྐྱོ་མོ། སོང་པ་སང་དེ་ཕི་ཡ་ཉེ་ཞ་སློབ་ཕྲུག་ཀུན་ཡི་ཀ་འདུག་ཟ་ན་ལ་དྭགས་ལ་འདུག་མཁན་དང་ཙོགས་མེན་ནོག། ཡི་ཀ་མགོ་དཔོན་པོ་ཞིག་ནས་མཇུག་སྤྲང་པོ་ཞིག་སོག་པ་རྒྱ་གར་སི་མི་མང་ཚང་མས་ལ་དྭགས་སི་ཕྲུ་གུ། What are they doing? वो लद्दाख से लोग क्या कर रहे हैं? क्या खा रहे हैं? क्या बोल रहे हैं? ལྟ་ཨིན་ཅིག་དང་ཡིན་ནོག། འདི་ཟུག་ཟེར་ཨིན་ཅིག་དང་མཉམ་པོ། སོང་པ་སང་ཉེ་ཞ་ཀུན་ཇུ་ཇུ། མདང་དེ་རིང་དུས་དང་བསྟུན་པའི་སྐྲ་སེར་པོ་ཅོ་དགོས། ཁ་དམར་པོ་ཅོ་དགོས། སྐོ་ལག་ཕེད་གོན་དགོས། སྐོ་ལག་ཆུང་གོན་དགོས། ཡིན་ན་ཡང་ལ་དྭགས་ཀ་རུ་འདུག་ནང་ཉེ་ཞ་སྐྱེས་ནི་ཕ་ལ་ལ་དྭགས་པའི་ཕྲུ་གུ་ཞིག་སྐྱེས་ནི་ཚར་ནི་ཕ་ལ། ཙམ་ཞིག་གི་མཁས་པ་གྱུར་ནང་། ཙམ་ཞིག་ཉེ་ཞ་ཨིང་ལིཤ་ཤེས་ནང་། ཙམ་ཞིག་ཉེ་ཞ་གོ་ལག་ཀུན་གོ་ལག་དྲག་པོ་གོན་ཤེས་ནང་། ཁར་ཇི་ཟག་དྲག་པོ་ཁ་རྒྱ་ལ་བཀོལ་ཤེས་ནང་། ལ་དྭགས་མེད་མཁན་ཅིག་གྱུར་ཤེས་ཤེས་མེད་ནོག། ཤ་དང་ཁྲག་ལ་དྭགས་པ་ནོག། ཤ་དང་ཁྲག་པོ་ཕིང་ཉན་ཅེས་མེད་ནོག། ཉེ་ཞ་གོ་ལག་ཅན་ཅོ་ཉན་ཅེས་ནོག། སྐད་པོ་ཅན་ཅོ་ཉན་ཅེས་ནོག། སྐད་ང་དེ་རིང་ནས་ཕ་ལ་ལ་དྭགས་སྐད་བཏང་མེད། ངས་ཨིང་ལིཤ་ཀྱང་བཏང་ཟེར་ན་ཉན་ཅེས་འགྲོ། གོ་ལག་པོ་ལ་དྭགས་སི་གོ་ལག་ག་དེ་རིང་ནས་གོན་ན་མེད། ལ་དྭགས་སི་ཟན་དེ་རིང་ནས་ང་ཟ་མེད་ཟེར་ན་ཉན་ཅེས་འགྲོ། ཡིན་ན་ཡང་ཤ་དང་ཁྲག་སྤོ་སྤོ་ཉན་ཅེས་མེད་ནོག། ཤི་ཤི་སོག་པ་ལ་དྭགས་སི་འདུག་ཅེས་ནོག། སོང་པ་སང་དེ་ཕི་ཡ་ཉེ་ཞ་ཚང་མ་ལ་དྭགས་ཡིན་མཁན་པོ་བརྗེད་མ་བཅུག་ཟེར་ཏེ་ཞུ་ཅེས་ཡིན། ཙམ་ཞིག་གྱུར་དང་། མདང་དེ་རིང་དུས་དང་བསྟུན་པའི་ཉེ་ཞ་ཀུན་མཁས་པ་ཡོང་དགོས། འགྱུར་བྱ་ཡོང་དགོས། ཡིན་ནའང་རང་རང་སོ་སོའི་ཤེས་རིག་ཕྱུག་པོ་པོ་བརྗེད་མ་བཅུག་ཟེར་ཏེ་ངས་སྙིང་ནས་ཞུ་བ་ཡིན། མཉམ་པོ་མཉམ་པོ་དམིགས་བསལ་ལས་ཕྲུ་གུ་ཀུན་ལ། ཉེ་ཞ་ཀུན་ཐོ་རེ་ནང་ཕྱི་རྒྱལ་ཞིག་ག་ཕེབས་ན་མི་ཞིག་གིས་ཉེ་ཞ་ཕྲུ་གུ་ཀུན་ལ་པི་ཛ་ཞིག་ཅོས་ས་ཟེར་ན་ང་ཤེས་ས་མེད་ཟེར་ན། འོ་ཤེས་ས་མེད་ད། ང་མ་ནས་ཤེས་ས་མེད་ཟེར་ན་འགྲིག་ག་ནོག། ཅོ་ཟེར་རང་མེད་ནོག། བར་གར་ཅིག་ཅོས་ཟེར་ན་ཤེས་ས་མེད་ཟེར་ནའང་འགྲིག་ག་ནོག། ཅོ་མེན་ཅིག་ཅོས་ཟེར་ན་ཤེས་ས་མེད་ཟེར་ནའང་འགྲིག་ག་ནོག། ཡིན་ནའང་ཞག་ཅིག་ཉེ་ཞ་ལ་སྐྱུ་ཞིག་ཅོས་ཟེར་ན་ཤེས་ས་མེད་ཟེར་ན་ཁྲེལ་པ་ནོག། མ་ཁྲེལ་པ་ཆེན་པོ་ནོག། ཊི་ཤརཊ་ཁུར་ཏེ་ཡོད་དེ་ཟེར་ན་ཁུར་ཏེ་མེད་ཟེར་ན་འགྲིག་ག་ནོག། སི་ཀརཊ་ཁུར་ཏེ་ཡོད་ཟེར་ན་ཁུར་ཏེ་མེད་ཟེར་ན་འགྲིག་ག་ནོག། སི་པེན་ཊ་ཁུར་ཏེ་ཡོད་ཟེར་ན་ཁུར་ཏེ་མེད་བརྗེད་དེ་རག་ཟེར་ན་འགྲིག་ག་ནོག། ད་ལ་དྭགས་སི་གོས་ཁུར་ཏེ་ཡོད་དང་སོ་མ་ཁུར་ཏེ་ཡོད་ཟེར་ན་ཁུར་ཏེ་མེད་ཟེར་ན་ཁྲེལ་པ་ནོག། མ་ཁྲེལ་པ་ཆེན་མོ་སྤེ་ར་ནོག། སོང་པ་སང་ཡི་བོ་བརྗེད་མ་བཅུག། ཉེ་ཞ་གུན་སློབ་ཕྲུག་ཚང་མ་སྐྱིད་པོ་ཅོས། དགའ་མོ་ཅོས། སྤྲོ་བ་ཅོས། མི་ཚེ་ནང་དང་དེ་རིང་དུས་སང་བསྟུན་པའི་མི་ཚེ་ནང་སྐྱིད་པོ་ཡོང་དགོས། ཅི་ཚང་མ་ཡོང་དགོས། ཡིན་ནའང་སྐྱིད་པོ་དང་མཉམ་པོ་རང་རང་སོ་སོའི་བླ་མ། རང་རང་སོ་སོའི་ཕ་མ། རང་རང་སོ་སོའི་ཡུལ་བརྗེད་མ་བཅུག་ཟེར་ཏེ་ཞུ་ཅེས་ཨིན། འདི་དང་མཉམ་པོ་དུས་རྒྱུན་དུ་སེམས་མའི་ནང་བོར་ཅེས་ངས་ཞུ་བ་ཡང་ཅིག་ཅིག་སྤེ་ར་མང་པོ་ཆ་རུག་དགོངས་པ་སལ་ལ་མཛད། ཡིན་ནའང་ཁག་ཆེན་པོ་འདུག་པ་ཡིན་མཁན་ནི་ཞག་སེ་ངས་གོ་སྐབས་པོ་ལེན་ཏེ་ཞུས་ཏེ་ཨིན། ཡང་ཚང་མའི་ས་ཁག་ཆེ་ཤོས་ཉེ་ཞ་ཚང་མའི་ཐུགས་ལ་བོར་དགོས་ཤེས། ལ་དྭགས་ལ་དང་དེ་རིང་ཕྲུ་གུ་མང་པོས་མོལ་འདུག། ལ་དྭགས་ལ་སོང་སྟེ་ཇོབ་ཐོབ་པ་མི་འདུག། 12 ཚར་འདུག། ཀོ་ལེཇ་ཚར་འདུག། མ་གར་there is no vacancy མི་འདུག། ཝེ་ཀན་སི་མི་འདུག། ཇོབ་ཐོབ་པ་མི་འདུག། ཅང་ཅོ་ཅེས་མི་འདུག། ཅང་ཅོ་ལང་མི་འདུག། འདི་ཕི་ང་མུམ་བའི་ཆ་ཡིན། འདི་ཕི་ང་ལྡི་ལི་འདུག་སྟངས་ཡིན། འདི་ག་ང་ཅང་འདི་ག་ར་འདུག་སྟངས་ཡིན་ཟེར་མཁན་མ་མང་པོ་འདུག། ཇོབ་མི་འདུག་ཟེར་ཏེ་ལ་དྭགས་ས་ཆང་འཐུང་ང་འདུག་ཟེར་ལོ་གཅིག་གཉིས་ཁང་པ་ཅང་མ་ཅོ་བ་འདུག་མཁན་ཡང་ཕྲུ་གུ་མ་མང་པོ་འདུག། ཉེ་ཞ་བུ་ཚའི་ནང་ནས་བུ་མོ་ནང་ནས་འདི་ཟུག་ཅོ་བ་མ་མཛད། ལ་དྭགས་ནང་ཇོབ་ཝེ་ཀན་སི་ཇོབ་བེ་དེ་ནས་ལས་ཅོ་སོ་ཁེངས་སེ་འདུག། ཁེངས་སེ་འདུག། ཐིག་མེད་མཁན་ནི་གྲངས་ཀ་མེད་མཁན་ནི་འདུག། ཉེ་ཞ་གུན་ཅོ་བ་མི་འདུག། ལ་དྭགས་པའི་ཕྲུ་གུ་ཉེ་ཞ་གུན་ཚང་མ་ལ་གྲེ་ཇུ་ཨེ་ཤན་ཅོ་ཚར་ཏེ་སྟིང་ནེ་ཅི་དགོས་འདུག། ཨི་ནི་ཅབ་ལེ་གྲའུན་ཌ་ཀ་བབས་ཏེ་ཁང་པ་སོང་སྟེ་ཁ་གྲངས་ཇོབ་ཞིག་དགོས་འདུག། ཀ་བོ་དོ་ཀམ་པིའུ་ཊར་ཀུར་སི་ཀ་སྐོར་ར་བཏང་ཅེས་ཤིག་ཐོབ་པ་མི་ནོག་ལེ། སུ་ཞིག་གི་ནང་ཐོབ་པ་མི་ནོག། རྒྱ་གར་ནང་ཡིན་འགྲོ། ཕྱི་རྒྱལ་ནང་ཡིན་འགྲོ། དཔོན་པོ་ཆེན་མོ་ཆེན་མོ་ཆེན་མོ་ནི་ཆེན་པོ་པྲའིམ་མི་ནིས་ཊར་མི་ནིས་ཊར་སོགས་པ་པྲེ་སི་ཌེནཊ་སོགས་པ་ཇ་རུ་བཏང་སྟེ་སླེབས་མཁན་ནི་ནོག། འོ་བརྒྱལ་བར་དོ་རྣམས་སེ་དཀའ་ལས་བར་དོ་ཁོ་དེ་ལའིཕ་ནི་ལའིཕ་དེ་རིང་ནི་ནངས་མོ་རྒྱལ་ལ་ནངས་མོ་ནི་ཐོ་རེ་རྒྱལ་ལ་ཅོས་སེ་ཀུ་ལེ་ཀུ་ལེ་ཏང་ཁ་སྟོང་ཕྲག་གསུམ་བཞི་ནི་ཕ་ལ་ཏང་ཁ་ལག་གཅིག་གཉིས་སོགས་པ་སླེབས་པ་ནོག་མ་ནི་ཁ་གྲངས་ཁོ་རང་སླེབས་པ་མ་ནོག། སོང་པ་ང་དང་ལ་དྭགས་པའི་ཕྲུ་གུ་མང་པོ་ལ་ཡིན་ན་དད་པ་འདུག། ཇོབ་ཐོབ་པ་མི་འདུག། ཇོབ་ཐོབ་པ་དང་མི་ཐོབ་ཉེ་ཞ་གུན་གཟིགས་གཟིགས་པ་ནོག། ལ་དྭགས་ས་ཁང་པ་ཙམ་ཞིག་བརྩིགས་འདུག། དང་དེ་རིང་སུས་བརྩིགས་འདུག། རྒྱ་གར་བས་བརྩིགས་འདུག། རྒྱ་གར་ནི་ཕི་ལོག་ནས་ཡོང་སེ། ལ་དྭགས་ས་ཌོག་ཊར་ཙམ་ཞིག་འདུག། རྒྱ་གར་བའི་ཌོག་ཊར། ལ་དྭགས་ས་ཨིན་ཇི་ནི་ཡར་ཙམ་ཞིག་འདུག། ལ་དྭགས་ས་ཨི་ལེག་ཊི་རི་ཤན་ཙམ་ཞིག་འདུག། ལ་དྭགས་ས་པླམ་བར་ཙམ་ཞིག་འདུག། ལ་དྭགས་ས་ཤིང་མཁན་ཙམ་ཞིག་འདུག། འི་ཚང་མ་ཉེ་ཞ་གུན་ནི་ཅི་ཡ་ཅོ་བ་མེད། ལ་དྭགས་ས་ཤེཕ་ཙམ་ཞིག་འདུག། ཀུག་ཙམ་ཞིག་འདུག། ང་རང་ཤེས་མཁན་ནི་ནང་ཧོ་ཊེལ་ཁ་ཤས་ཀྱི་དང་དེ་རིང་ཤེཕ་གུན་ལ་ཁར་ཇི་ཅོ་མཁན་གུན་ལ་གོ་བ་ནི་ཁྱོང་འདུག། མུམ་བའི་ནི་ཁྱོང་འདུག། ལྡི་ལི་ནི་ཁྱོང་འདུག། ཟླ་བ་རེ་རེ་ཡ་སྟོང་ 90 བཏང་འདུག། སྟོང་ 85 བཏང་འདུག། འི་ལ་དྭགས་པའི་ཅི་ཡ་ཁུར་ཉན་ན་མི་ནོག། ལ་དྭགས་པའི་ཅི་ཟེར་ར་ནོག། ཨ་བ་གུན་ནི་ཨ་བ་ཕ་མ་གུན་ནི་ཡང་མོལ་ལ་མི་ནོག། ཕྲུ་གུ་གུན་ནི་ཡང་ཟེར་ར་ནོག། ང་ཀི་ཅན་ནང་ལས་ཅོ་བ་མེད། དེ་ཀི་ཅན་ནང་ལས་མ་ཅོ་ན་དེ་ནི་ཁ་གྲངས་ཀ་རུ་ལས་ཅོ་ཅེས་ཨིན། ལ་དྭགས་ས་ཨི་ཙམ་རེས་ཊོ་རན་མང་པོ་ཡོད་ཀྱག། ཚང་མའི་ནང་རྒྱ་གར་འདུག། ཅི་ནོག། ང་དང་ལ་དྭགས་པའི་ཕྲུ་གུ་ཚང་མ་ཀ་རུ་སོང་སེ་ནོག། ཡོད་ཀྱག། ཨ་ངོ་འདུག་འདུག་སེ་ཡོད་ཀྱག། ཇོབ་མི་འདུག་ཟེར་ཏེ་ལས་མི་འདུག་ཟེར་ཏེ། འདི་ཟུག་ཉན་ན་མི་ནོག། སོང་པ་སང་ཉེ་ཞ་ཚང་མ་ལ་དྭགས་པའི་ཕྲུ་གུ་ཚང་མ་ཨི་ནི་ཕེབས་སེ་ལས་ས་ཁྲེལ་ལ་མ་མཛད། ལ་དྭགས་པའི་ལུགས་སྲོལ་ལ་ཁྲེལ་ཅེས་ཅིག་ཡོད་ཀྱག། རང་མི་ཚེ་ནང་ཁྲེལ་དགོས་ཤེས་མེད་ནོག། འཇིགས་དགོས་ཤེས་མེད་ནོག། རང་མ་ན་ཅོ་དགོས་ཤེས་ནོག། ཁག་པོ་བུ་ཚ་ཡིན་ཅིག་བུ་མོ་ཡིན་ཅིག་ཅི་ཚང་མ་ཅོ་དགོས་ཤེས་ནོག། སྒེར་མོ་ལྔ་ནི་ཙག་སེ་ལག་གཅིག་སོགས་པ་སླེབས་པ་ནོག་མ་ནི་དེ་གོ་མ་ཁོ་རང་ཁ་གྲངས་ལག་གཅིག་སོགས་པ་སླེབས་པ་མ་ནོག། སོང་པ་སང་ལ་དྭགས་ས་སྐྱོད་ད་མཛད། ང་དང་ལ་དྭགས་ལ་ཉེ་ཞ་གུན་སྒོ་གསུམ་འདུག། ལ་དྭགས་ལ་མིའི་སྒོ་གསུམ་འདུག། ལ་དྭགས་ལ་ཅང་རྒྱ་གར་པའི་སྒོ་གསུམ་མི་འདུག། ལ་དྭགས་ལ་ཉེ་ཞ་གུན་ནི་ལ་དྭགས་པའི་ང་དང་རང་ཕྲུ་གུ་སྒོ་གསུམ་འདུག། ཅི་ཚང་མའི་ནང་གཞུང་གི་ལས་ལ་ཉེ་ཞ་གུན་སྒོ་གསུམ་འདུག། སྒེར་རི་ལས་ནང་ཉེ་ཞ་གུན་སྒོ་གསུམ་འདུག། ཧོ་ཊེལ་ནང་ཉེ་ཞ་གུན་སྒོ་གསུམ་འདུག། ག་རི་ཅོ་ཅེས་ཤིག་ནི་ཕ་ལ་མེ་ཀ་ནིག་ཞིག་ནི་ཕ་ལ་མ་ན་པླམ་བར་ཞིག་ནི་ཕ་ལ་གཟིགས་ས་དང་དེ་རིང་པླམ་བར་ཁ་ཤིག་ལྡི་ལི་ཡིན་ནས་ཁ་ཉེ་ཞ་གུན་མཁྱེན་ཏེ་ཡོད་འགྲོ་གཟིགས་སེ་ཡོད་འགྲོ། པླམ་བར་ཁ་ཤིག་ག་རི་ཁྲིད་དེ་ཅི་ཞུ་དགོས་ཤེས་སུ་ནོག། ཉི་མ་རེ་རེ་ཡ་ཨི་ཁ་གཅིག་ཞིག་སོང་ཨི་ཁ་ཊའི་ཊབ་ཅིག་ཅོས་པའིབ་ཅིག་སྒེར་མོ་ 300 ཁྱེར་འདུག། ཨ་ངོ་ཁང་པ་སོང་ཡང་པའིབ་ཅིག་བཅོས་ཆུ་ཞིག་བཅོས་ག་འདྲ་ཕེ་དེ་ལས་བཅོས་ཡང་སྒྱེ་མོ་300་ཁྱེར་འདུག། ཉི་མ་གཅིག་ཅག་མདང་ཞིག་འདུག་མི་ཤེས་མཁན་ཅིག་ཁང་པ་པླམ་པར་ཅིག་སླེབས། ཁོ་གཉིས་ཨིན་ན་ཟོ་སྤེ་ར་བཏང་སེ་ཁྱོད་རང་ཉི་མ་ཙམ་ཞིག་ཀ་མའི་བཅོས་ཟེར་དང་། 4500འི་བར་ལ་ཉི་མ་ཙམ་ཀ་མའི་བཅོས་ལོ། ཡོ་ག་ག་རི་འདུག། ཁོ་ར་ཨེ་སིས་ཊེན་ཅིག་ཁྲིད་འདུག། ལས་པོ་པླམ་པར་ནོ་ཆུ་བཅོ་ཅེས། ཉི་མ་རེ་རེ་4500། ངེ་ཅག་ལ་དྭགས་པ་ཁ་ཤིག་ཇོབ་མི་འདུག་ཟེར་ཨ་ངོ་འདུག་ཟེར་ཇོབ་ཆུན་ཅིག་བཅོས་སེ། ཟླ་བ་རེ་4500མ་ནེ་ཐོབ་པ་མེད་ནོག། ཁོང་ཉི་མ་རེ་རེ་བཅོ་ནོག་མདང་དེ་རིང་པླམ་པར་ཀུན་ནི། སོང་པ་སང་ཅང་ལས་སོག་པོ་མེད་ནོག། ངེ་ཅག་ལ་དྭགས་པའི་ཕྲུ་གུ་ཀུན་ཚང་མ་ལ་དྭགས་ས་སྐྱོད་ད་མཛད། ལ་དྭགས་ལ་ཞབས་ཏོག་ཞུ་བ་མཛད། ཟེར་ཏེ་ཞུ་ཅེས་ཨིན། འདི་དང་མཉམ་པོ་མཉམ་པོ། ངེ་ཅག་ཀུན་ཚང་མ་ལ། མ་འོངས་པ་ཡིན་འགྲོ། དག་ས་ཡིན་འགྲོ། ཅི་ས་གང་ཐོག་ནས་ངེ་ཅག་ཀུན་ནི་སློབ་ཕྲུག་ཀུན་ལ་ཡོན་ཏན་ནི་ཐོག་ནས་ཡིན་འགྲོ། ཅི་ས་གང་ཐོག་ནས་ཞབས་ཕྱི་ཞབས་ཏོག་རོགས་ཅི་བཅོ་དགོས་ན། དེ་ནི་ངའི་ཚོགས་པ་དགོན་པ་དུས་རྒྱུན་དུ་ཞབས་ཕྱི་ཞུ་ཡིན། ངས་ད་ཅི་ཞུ་མཁན་ནང་བཞིན་ལ་ངེ་ཅག་ཀུན་ནས་གོ་སྐབས་ལེན་ན་མཛད། ངེ་ཅག་ཀུན་ནས་སྐབས་ལེན་ན་མཛད། ངེ་ཅག་ཀུན་ནས་སྐབས་ལེན་ན་མཛད། Live to Love Organization། དེ་ན་ནང་བཞིན་ལ་YDA Young Drukpa Association། ཚང་མ་ངེ་ཅག་ཀུན་ནི་ཕི་ཡ་ཡིན། ངེ་ཅག་ཀུན་ནི་ཕི་ཡ། གོ་སྐབས་ཕུལ་ཅེས་སི་ཕི་ཡ། ནཱ་རོ་པ་ཕེས་ཊི་བལ་ངེ་ཅག་ཀུན་ནི་ཕི་ཡ་དང་། ཕྲུ་གུ་ཀུན་ནི་སྐྱོད་ད་མཛད། གོ་སྐབས་ལེན་ན་མཛད། ཞུ་ཅེས་དང་མཉམ་པོ། ངེ་ཅག་ཀུན་ཚང་མ། སེམས་པ་བཟང་པོ་བཅོ་བ་མཛད། མི་བཟང་པོ་བཅོ་བ་མཛད། ངའི་མཐའ་མའི་ཞུ་བ་བོ་འདི་ཡིན། ངེ་ཅག་ལ་དྭགས་པའི་ཕྲུ་གུ་ཚང་མ་མི་མཁས་པ་ཞིག་གྱུར་ན་གྱུར། མ་གྱུར་ན་མ་གྱུར། མི་ཕྱུག་པོ་ཞིག་གྱུར་ན་གྱུར། མ་གྱུར་མ་གྱུར། ང་རེ་བ་མེད། ཡིན་ན་ང་ཉེ་རང་ངེ་ཅག་ཀུན་ལ་གཅིག་གྱུར་ཟེར་ཏེ་ཞུ་བ་ཕུལ་ཅེས་ཡིན། མི་བཟང་པོ་ཞིག་གྱུར་ར་མཛད། ཇུ་ཇུ། ལ་དྭགས་ཟེར་མཁན་པོ། ལ་དྭགས་སི་རིག་གཞུང་ནང་གཟིགས་ན་དུས་དེ་རིང་སོགས་པ་ལ་དྭགས་སི་རྒྱལ་རབས་ག་ཟུག་ལ་གཟིགས་ན། ང་ཏང་ལ་དྭགས་ཨེ་ཀོ་ནོ་མི་ཀ་ལི་ཕྱུག་པོ་ཡིན་ནོག་ཟེར་ཏེ་ཅང་འདི་ང་ཏང་རི་ཀོར་ནང་མེད་ཀྱག། ང་ཏང་བདེ་མོ་ཡིན་ནོག་ཟེར་ཏེ་ཅང་ཧ་ལས་སི་རི་ཀོར་ནང་མེད་ཀྱག། ང་ཏང་མ་ན་ལ་དྭགས་མ་ན་བདེ་མོ་ཡོད་ཀྱག། མ་ན་མི་འདྲ་བ་དེ་ནི་ལམ་མི་འདྲ་བ་ལའིཊ་མི་འདྲ་བ་བདེ་མོ་མི་འདྲ་བའི་ཚོང་ཡོད་ཀྱག་ཟེར་ཏེ་ཅང་ང་ཏང་སྐད་གྲགས་མེད་ཀྱག། ཡིན་ན་ང་ཏང་ལ་དྭགས་ལ་སུ་ལ་མེད་པའི་སྐད་གྲགས་མ་ཆེན་མོ་ཅིག་ཡོད་ཀྱག། ཀ་བོ་ལ་དྭགས་སི་མི་མ་མི་བཟང་པོ་མི་དྲང་པོ། འདི་བོ། ངེ་ཅག་ཀུན་སློབ་ཕྲུག་ཚང་མ་མ་འོངས་པ་ངེ་ཅག་ཀུན་ནི་ཅི་གྱུར་ན་མ་གྱུར་དང་། མི་སོག་པོ་ཞིག་གྱུར་ར་མ་མཛད། མི་བསད་མཁན་གྱུར་ར་མ་མཛད། རྐུ་མཁན་གྱུར་ར་མ་མཛད། མི་ཡང་ལས་ངན་པ་བཅོ་མཁན་གྱུར་ར་མ་མཛད། སྤྱི་ཚོགས་ལ་ཞབས་ཏོག་ཞུ་མཁན་ཞིག་གྱུར་ར་མཛད། ཕ་མ་ཞབས་ཏོག་ཞུ་མཁན་ཞིག་གྱུར་ར་མཛད། སེམས་ཅན་ནི་ཕི་ཡ་སངས་རྒྱས་སི་བསྟན་པ་ཕི་ཡ་ཞབས་ཏོག་ཞུ་མཁན་ཞིག་གྱུར་ར་མཛད། སུ་གང་ལ་ཞབས་ཏོག་ཞུ་མ་ཞུ་ན་རང་ཡང་རང་མི་བཟང་པོ་ཞིག་རྐང་པའི་ཁ་ལངས་ཐུབ་མཁན་ཞིག། ཡང་ཅང་ཞུ་མ་ཐུབ་ན་རང་ཡང་རང་རྐང་པའི་ཁ་ལངས་ཐུབ་མཁན་མི་ཞིག་གྱུར་ར་མཛད། འདི་བོ་ང་ཏང་ལ་དྭགས་པའི་ཤེས་རིག་ཡིན་ནོག། འདི་བོ་ང་ཏང་ལ་དྭགས་པའི་སྤོབས་པ་ནོག། འདི་བོ་ང་ཏང་ལ་དྭགས་པའི་དེ་ནི་གཟི་བརྗིད་ཡིན་ནོག། སོང་པ་སང་ངེ་ཅག་ཚང་མ་མ་འོངས་པ་ཅི་གྱུར་ན་མ་གྱུར་ན་མི་བཟང་པོ་ཞིག་གྱུར་དགོས་ཤེས་པོ་མ་ཚང་མའི་སང་མ་འོངས་ཡིན་ན་ཟོ་མི་ཡིན་མཁན་ནི་པོའང་ཁག་ཆེན་ཡིན་ནོག། འདི་ནང་ནས་ལྷག་པར་དུ་ལ་དྭགས་པ་ཡིན་མཁན་དེ་བཞག་སེ་ངེ་ཅག་ཀུན་ནི་མི་བཟང་པོ་ཞིག་གྱུར་ར་མཛད་དགོས་ཤེས་པོ་མ་ན་ཁག་ཆེན་ཡིན་ནོག་ཟེར་ཏེ་ཞུ་ཅེས་དང་མཉམ་པོ་དེ་ནི་དེ་རིང་ཨི་ཀ་འཛོམས་མཁན་ཚང་མ་ལ་སྙིང་ཐག་པ་ནས་ཐུགས་རྗེ་ཆེ། དེ་ནས་ངེ་ཅག་ཚང་མ་དུས་ནམ་ཡང་ཤི་ཤི་སོགས་པ་ལ་དྭགས་པ་ཡིན་མཁན་པོ་བརྗེད་ད་མ་མཛད་ཟེར་ཏེ་ངས་ཞུ་བ་ཕུལ་ཅེས་ཡིན། དེ་ནས་ཨི་ཀ་ལ་དྭགས་སི་སློབ་ཕྲུག་ཚོགས་པའི་ང་ཏང་ཡིན་པྲེ་སི་ཌེན་ཊ་ཁོང་མིང་ང་ཅི་ལོ། པྲེ་སི་ཌེན་ཊ་ཉེ་རང་མིང་ང་། བསྟན་འཛིན་ཐར་འདོད། བསྟན་འཛིན་ཐར་འདོད། ཁོང་མ་ཨེག་ཊིབ་འདུག། སོ་ཤལ་མི་ཌི་ཡ་ནང་རྒྱ་གར་པྲའིམ་མི་ནིས་ཊར་ཚང་མ་ཁོ་མཐོང་འདུག་ང་མདང་དེ་རིང་། སོང་པ་སང་མ་རྒྱལ་ལ་འདུག། ངའི་རེ་བ་ཡིན། ངའི་སྨོན་ལམ་ཡིན། ཁོང་འདུག་འདུག་གི་རིང་ང་ངེ་ཅག་ལྡི་ལི་སི་ཊུ་ཌེན་ཊ་ཝེལ་ཕེར་སོ་སའི་ཊི་ཀུན་ནི་མི་འདྲ་ལ་དྭགས་སི་སྤྱི་ཚོགས་སི་ཕི་ཡ་མ་འོངས་པའི་ཕི་ཡ་ངེ་ཅག་ཀུན་ནི་ཞབས་ཏོག་རྒྱལ་ལ་ཞུས་སེ་ཞུ་ཐུབ་ཅེས་སི་ངའི་རེ་བ་དང་སྨོན་ལམ་དང་མཉམ་པོ་དེ་ནི་ནམ་ཡིན་ནའང་ང་ངའི་ཚོགས་པ་ངའི་མི་མང་དེ་ནི་ངའི་དགོན་པ་ཡ་བཙུན་མའི་སྡེ་ཡིན་འགྲོ་བཙུན་པའི་སྡེ་ཡིན་འགྲོ་ང་ཏང་ཚང་མ་ངེ་ཅག་མཉམ་པོ་དུས་རྒྱུན་དུ་ལག་པ་གཅིག་སྦྲེལ་ལ་གཅིག་བཅོས་ཏེ་ཅི་ཡིན་ཟེར་ན་ཚང་མ་ལ་དྭགས་པ་ཡིན་མཁན་དེ་བཞག་སེ་ཚང་མ་ལག་པ་དང་ལག་པ་འཐམས་སེ་ལ་དྭགས་རྒྱན་ལ་ཁུར་ཡིན། ཀི་ཀི་སོ་སོ། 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 ཐུགས་རྗེ་ཆེ། ཅེག་ཅེག། ཧ་ལོ།